စာရွက်တွေပြောင်းကတ်ကြတာတဏ္ဍကုံဆွေတွေပြောင်းကတ်လိုက်တယ်ဆိုတော့ကိမ့်မုံကတော့ကိမ့်မုံတော့အစ်စ်ပါပဲဂျုံနဲ့ထောပတ်နဲ့ကျဲဥလေးနဲ့လှုပ်ထားတာမုံအစ်စ်ပဲဒါပေမဲ့တတန်းကအစ်စ်မဟုတ်တော့ဘူးအည်သေးပြည့်ပြီဆိုလိုတာကတော့ကိမ့်မုံတော့ကိမ့်မုံအစ်စ်ပဲဒါပေမဲ့အည်သေးပြည့်ပြီတဲ့ကိမ့်မုံအစ်စ်တော့မဟုတ်တော့ဘူးအဲ့ဒါလည်းပဲမလှုပ်တာလေအတုလှုပ်တာပဲအတုလှုပ်တယ်ဆိုတာလေခိုးတာပဲအတုလှုပ်ခြင်းဝိတ်လျှော့ခြင်းဝိတ်လျှော့တာလည်းသိတယ်နော်အိုးနေရာမျိုးစုံလုပ်ငန်းမျိုးစုံဘယ်လုပ်ငန်းဘယ်နေရာဘယ်ပစ္စည်းဘယ်သူတွေဘယ်လိုဝိတ်လျှော့တယ်လဲတော်တော်များများတော့သိပါတယ်ဘုန်းကြီးဆိုတော့ဒကာဒကာမပေါင်းစုံနဲ့ဆက်ဆံနေရတာမဟုတ်လားဆက်ဆံတာဆိုတော့တချို့လည်းသူတို့အလိုလျောက်ပြောတာရှိတယ်တချို့လည်းကိုယ်ကဆက်စုပြီးမေးကြည့်တာရှိတယ်အတုလှုပ်ခြင်းဝိတ်လျှော့ခြင်းဖြန့်ကျခြင်းဖြောင်းခြင်းဖြောခြင်းစတဲ့ရိုက်စားကိစ္စမှန်သမျှအားလုံးပါဝင်ပါတယ်ဒီမှာတော့ရိုက်စားဆိုတဲ့သကလုံးလေးနောက်မှဥစဉ်ကသုံးထားတာနဲ့ရှေ့မှာဂွန်ရိုက်ချင်းဆိုတာလေးမထည့်လိုက်တာရိုက်ဆိုတဲ့သကလုံးလေးထပ်မှဆိုလို့နောက်တစ်ခါစောက်ပြန်ရိုက်မှအဲ့ဒါလေးထည့်ရအောင်မယ်နော်ဖြောင်းခြင်းဖြောခြင်းဂွန်ရိုက်ချင်းစတဲ့ရိုက်စားကိစ္စမှန်သမျှအားလုံးပါဝင်ပါတယ်ရိုက်စားဆိုတော့ဟောက်စားရောစားတွေကအများကြီးရှိတာနော်ရိုက်စားကိစ္စမှန်သမျှအားလုံးပါဝင်ပါတယ်ကိုရတဲ့နာထက်ပိုရအောင်လုပ်တဲ့မတရားမှုမှန်သမျှကိုရှောင်ခြင်းပြီးမြတ်တာတဲ့နေစနဲ့မှန်ကန်တဲ့တန်ရာတန်ချင်းနဲ့အလလုသွားမှမခိုးခြင်းဆိုတဲ့ကိုခြင်းသီလနဲ့ပြည့်စုံနိုင်ပါ रे ခိုးခြင်းပြီးတော့ဘာလာမလဲမှားခြင်းလာမှာပေါ့ကာမဂုဏ်မှားခြင်းချင်းပေါ့နော်ကာမေတုမိစ္ဆာစာရဆိုတဲ့သကလုံးလေးကအထုထိတ်နေကတော့အထုထိတ်နေနေကတော့အလုံးသိတဲ့မှားခြင်းပေါ့သူပါဠိကဓာတ်ရဲ့ဘာသာပြန်လိုက်ရင်ကာမေတုကာမဂုဏ်အာယုန်တို့၌မိစ္ဆာမှမှရင်ရင်အာစာရာကျင့်ခြင်းကာမဂုဏ်အာယုန်ဒီပေါ်မှာမှမှရင်ကျင့်တယ်ဆိုရင်ကာမိတုမိစ္ဆာစာရလို့ခေါ်တာခိုလိုကြီးမှမဟုတ်ဘူးနော်ဒီလိုလေးလေကာမိတုပဲကမ္မာချင်းဆိုတဲ့အထက်မှာကာမဂုဏ်ကိစ္စတွေနဲ့ပတ်သက်ပြီးမိမိရဲ့တရားဝင်ကာမပိုင်းမဟုတ်သူတွေနဲ့လွန်ကျူးခြင်းဒါကတော့ထွတ်ထိတ်အာလုံးသိပြီးသားပေါ့လွန်ကျူးတဲ့စိတ်ရမှလားဆိုတော့မဟုတ်ဘူးတဲ့ကြည်နူးခြင်းပွေဖက်ခြင်းအမလေးဖုံးဆဲခြင်းဆိုတဲ့ရည်ကုန်တဲ့မြေတန်းဆက်နေကြထင်တယ်နော်ဟာဒါလေးဟိုရှေဖုံးမတရားဝင်မစားဟောတော့အဲ့ဒီမှာဒကာလေးတယောက်ကဟိုတလောကရောက်လာပြီးလျှောက်တယ်ရှင်မြန်ဟောတဲ့ထဲမှာကာမိတုမိစ္ဆာဆရာတဲ့ဖုံးဆက်ခြင်းလဲပါတယ်ဆိုတော့တပည့်တော်တို့တော့သွားပါပြီတဲ့အဲ့ဒါတပည့်တော်တို့ဘယ်လွတ်ပါတော့မလဲဖရားတဲ့တပည့်တော်တို့တော့ဒုက္ခပါပဲတဲ့ခေါင်းတော်ကုတ်လိုက်သည်ရိုးရိုးဖုံးဆက်ရုံကိုမဆိုးလိုပါဘူးမယိုးတယိုးဖုံးဆက်ခြင်းဆိုလို့ဒီရှိမှလည်းပါပြီးသားပါကာမဂုဏ်ကိစ္စတွေနဲ့ပတ်သက်ပြီးဆိုတဲ့သကလုံးကသကလုံးနဲ့သကလုံးနောက်ကနေလိုက်ရမှာနော်မယုံမသားနဲ့တစ်ဖက်သားခံစားသွားရအောင်တစ်ဖက်သားကြွေသွားအောင်တစ်ဖက်သားကြည်ကွဲသွားအောင်အဲ့ဒီလိုပေါ်မျိုးနဲ့ဖုံးဆက်တယ်ဆိုရင်တော့မှားခြင်းဆိုတဲ့အထက်မှာအကျုံးဝင်သွားတာပေါ့နော်ဖုံးဆက်ခြင်းတွဲကခြင်းနိုင်ကလပ်ပေါ့တွဲကခြင်းရှောက်လေခြင်းကိုတရားဝင်သမီးသားနဲ့ရှောက်နေတာကဆိုလိုတာတော့မဟုတ်ပါဘူးเนาะဘာဆိုလို့လဲဆိုတော့ကိုယ့်ကိုသဘောပေါက်ပေါ့ရှောက်လေခြင်းညံ့နာများခြင်းရည်စားပြိုင်ထားခြင်းတယောက်ထဲထိုင်တော့ကာမိတုမဆိုးနိုင်သေးဘူးเนาะဒါပေမဲ့ထားရပါမှာဘယ်လိုပုံစံနဲ့ထားလဲဆိုတော့ရှိသေးတာပေါ့ရည်စားပြိုင်ထားခြင်းရည်သက်သက်ပြောခြင်းစကလုံးစုံအောင်ထည့်ပြရတာเนาะရည်သားပြိုင်ထားခြင်းရည်သက်သက်ပြောခြင်းအစ္စီကလီလှုပ်ခြင်းကဲဘာလှုပ်တာလဲအစ္စီကလီလှုပ်တယ်ဆိုတာဦးဇင်းလို့လည်းမသိဘူးလေလူတွေပြောကြလို့ပါအခုတရားနာပိတာကိုမေးကြည့်ရမှာပါဘာလှုပ်တာလဲအစ္စီကလီလှုပ်တယ်ဆိုတာအစ္စီကလီလှုပ်ခြင်းစတဲ့နှာခေါင်းကိစ္စမှန်သမျှအဲ့ဒါနှာခေါင်းကိစ္စမှန်သမျှအားလုံးပါဝင်ပါလေဒါဆိုတော့ဘာကြံသေးတော့ဘာမှမကြံတော့ဘူးเนาะအဲ့ဒါနှာဝူးကြတယ်နှာဝူးကြတယ်နဲ့ရထိုင်ပြောကြတာစာနေရတော့နာငယ်ဟာထူရေးချနှာနှာခေါင်းဆိုတဲ့သကလုံးကိုသုံးတဲ့နှာနဲ့ရေးတာပေါ့အမှန်ကသူ့မူရင်းစလုံးကနှာဝူးဆိုတာကတနှာမှာပါတယ်နှာကိုပြောတာနာကြီးဟာထူရေးချနှာဗတ်တဆိုင်နှချောင်းရင်ဗတ်တဆိုင်နှချောင်းငင်ဝိစ္စနှလုံးပေါ့ဘူးနှစ်ခုပေါင်းလိုက်တော့မှာ
အဲ့ဒါနှာဘူးကြတယ်နှာဘူးကြတယ်ဆိုရင်လေဟိုလိုကြီးမဖြစ်တော့မှကာမိတုမိစ္ဆာစရာတဲ့အကျုံးမဝင်ဘူးလားအကျုံးဝင်ပါလေအဲ့ဒါသဘာဝမကြတဲ့အာယုံခံစားမှုမှန်သမျှကိုရှောင်ကျင်ပြီးတော့စီးနဲ့ဘောင်းနဲ့ပျော်မွေ့တတ်မှမမှားခြင်းဆိုတဲ့ကိုခြင်းသီလနဲ့ပြည့်စုံနိုင်ပါလေမတတ်ခြင်းမခိုးခြင်းမမှားခြင်းဆိုတော့မတော့ခြင်းကမပါဘူးထင်နေဦးမယ်ကာယတုစေသုံးပါးထဲမှာကပါဏတိပါဒာအာရိဏဒါနာကာမိတုမိစ္ဆာစရာသုံးပါးကရှောင်ကျင်ခြင်းပဲပါတယ်လေအဲ့ဒါလေးထောက်ပြီးတော့တချို့ကကာယတုစေသုံးပါးထဲမှာသိရရဲ့သတ်သုံးခြင်းမပါဘူးငါးပါးသီလထဲမှာပဲပါတယ်လေအာဇီဝထမကသီလကိုစောင့်သုံးနေဆိုရင်တော့ကာယတုစရိုက်ဝစီတုစရိုက်တွေကပဲရှောင်ကျင်ရတာဆိုတော့တောက်လို့ရတယ်လို့ထင်နေကြတာနော်သိရရဲ့သောက်သုံးခြင်းဆိုတဲ့တောက်ခြင်းဟာလေကာမဂုဏ်မှားခြင်းချင်းဆိုတဲ့မှားခြင်းထဲမှာအကျုံးဝင်ပါလေကာမိတုမိစ္ဆာစာရဆိုတော့ခုနပြောခဲ့ပြီကာမဂုဏ်အာယုန်တို့၌မှားမှားယွင်ယွင်ကျင့်ခြင်းလို့ဆိုထားတာကိုသိရရဲ့ဆိုတာကလေယထာယုန်ဆိုတဲ့ကာမဂုဏ်နဲ့အကျုံးဝင်နေကာမဂုဏ်အာယုန်ဆိုတာကအစင်းအာယုန်အတန်အာယုံအနတ်အာယုံအရတာအာယုံအထိတွေ့အာယုံအာယုံ၅ပါးပေါ့အာယုံ၆ပါးလို့ပြောမယ်ဆိုရင်တော့အတွေ့အကြံအာယုံတည်ရရဲ့ဆိုတာလဲအရတာဆိုတဲ့အာယုံရတာယုံထဲမှာပါဝင်နေရတာယုံမှာမှန်မှန်ယွင်ယွင်ကျင့်နေတဲ့အတွက်ကာယတုစရိုက်ထဲမှာအကျုံးဝင်သွားပါတယ်ဒါတည်ရရဲ့သာသနာ့ခြင်းဟာလဲကာမဂုဏ်ပါဝင်ဆိုတဲ့ကာယတုစရိုက်ထဲမှာအကျုံးဝင်ပါတယ်မိုးရရှင်မြေလျော်ခြင်းရောင်းဖြစ်တဲ့အရဲ့အမိယာဘေးယူစေကြောင့်စိတ်ကြွားစင်းများစိတ်ကြွားစင်းဤစရဲ့ဝိရစီဝါနဲ့စိတ်ကိုပြောင်းလဲစေတတ်တဲ့စီဝါမှန်သမျှကိုချမ်းပြင်းမှမတောက်ချင်းဆိုတဲ့ကိုခြင်းသီလနဲ့ပြည့်စုံနိုင်ပါ၏အချို့ကတော့ဘီယာဟာအရင်မဟုတ်ပါဆိုပြီးတော့မတောက်ကြဘူးလားဘီယာမှာလည်းအဲ့လိုဟောမပါဘူးလားနေနေတော့ပါတယ်နော်အဲ့တော့မေလျော်ခြင်းရဲ့အကြောင်းဝိရခြင်းရဲ့အကြောင်းဖြစ်တဲ့အရာဒီမှန်သမျှဆောင်ကျင်းမှာပဲမတော့ခြင်းဆိုတဲ့ကိုခြင်းဒီနားနဲ့ပြည့်စုံသွားပါလေ။ဒါကတော့ကိုခြင်းပေါ့။နှုတ်ကျင့်ဆိုတာကလည်းလိညာပြီးတော့မုဒဝါဒလိညာခြင်းမှဆောင်ကျင်းရမယ်။ပိသုနာဝါစာချစ်ခင်နေတဲ့သူချင်းချင်း꿰ပြသွားအောင်စီလုံးညီညွတ်နေတဲ့သူချင်းချင်း꿰ပြသွားအောင်ပြောဆိုခြင်းဂုဏ်တိုက်ခြင်းကနေဆောင်ကျင်းရမယ်။ဖရုဒဝါစာယုံရင်ကျန်တဲ့စကားရိုင်းတိုင်းယုံပါတဲ့စကားဆဲရည်တဲ့စကားတွေပြောဆိုခြင်းကရှောင်ခြင်းရမယ်။တန်ဖတ်ပလံပါအနှစ်သာရမရှိတဲ့စကားအထိပယ်မရှိတဲ့စကားအကျိုးမဲ့တဲ့စကားတွေပြောဆိုခြင်းကနေရှောင်ခြင်းရမယ်။ဝစီတုစရိုက်၄ပါးပေါ့။တချို့ကလည်းပြောတတ်တဲ့၅ပါးတိတာထဲမှာမုဒဝါဒဝေရမဏိသိခာပဏ္ဏသမာရိယာမိပဲပါတယ်။ပိသုနာဝါစာဖရုဒဝါစာတန်ဖတ်ပလံပါမှရှောင်ခြင်းရမယ်လို့မပါဘူးဆိုတော့မညာဘူးဆိုရင်တော့ချစ်သူချင်းချင်း꿰ပြတော့ဂုဏ်နဲ့လေပြဒနာမရှိဘူးလို့မထင်ကြဘူးလားထင်ကြရတယ်အမှန်ကတော့မုဒဝါဒဆိုတဲ့သိခာပုထဲမှာပိသုနာဝါစာဖရုဒဝါစာတမ္ပပလပဝါစာကျန်တဲ့သုံးခုလေအကျုံးဝင်ပါတယ်အမှန်ကတော့ဒီဝစီလို့တဲ့၄ပါးမှာနှစ်ချက်ကတော့မုဒဝါဒပဲနော်မုဒဝါဒရဲ့ပြောပုံဆုံးမအနေထားနဲ့အကျိုးသက်ရောက်မှုပေါ်မှာမူတည်ပြီးတော့သာပိသုနာဝါစာဖရုဒဝါစာတမ္ပပလပလို့꿰ပြသွားတာပါဒါပေမဲ့တခါတည်းကျတော့ညာတာတော့မဟုတ်ပါဘူးမင်းကြောင့်ဘသူကတော့ဘလို့ပြောနေတယ်ဘသူကဘလို့ပြောနေဆိုတာမှန်တော့မှန်တယ်လीသူ့အကြောင်းမကောင်းချက်တယောက်ကပြောတာပဲကို့ဓာတ်ရိုက်တကယ်ကိုလာပြောတာပဲဒါပေမဲ့ကာယကံရှင်ကိုပြန်ပြီးတော့ပြောသင်ပါမလားပြောလိုက်တဲ့ဆိုရင်ဒီကောင်ငါ့ကိုဒီလိုကိုယ်ရမှာပြောရကောင်းလားဆိုတော့တယောက်နဲ့တယောက်ချစ်ခင်မှုတွေစီလုံးညီညွတ်မှုတွေကွဲပြားမသွားနိုင်ဘူးလားကွဲပြားသွားနိုင်တယ်မှန်နေမယ်လေပဲဂုံတရားရောက်နေမယ်ကြမ်းတမ်းတဲ့သဘောတွေဖြစ်နေမယ်အကျိုးမရှိဘူးဆိုရင်မပြောရဘူးပေါ့အဲ့ဒီထဲမှာလည်းပဲပြေဆောင်လက်တွေဘွားထဲမှာရှင်းနေတာလေးတွေနည်းနည်းပါးပါးပြေဆောင်ပြောရမယ်ဆိုရင်တော့သူ့စကားကိုကိုယ်စကားလို့ပြောတာတချို့မရှိဘူးလားကိုယ်လူတယောက်ကိုမကောင်းပြောကျင်တယ်လေကိုယ်အနေနဲ့ပြောလို့ရှိရင်တော့မျက်နှာပူလို့အာနာလို့ကိုယ်မုန်းသွားမှဆိုလို့ဆိုပြီးတော့မင်းကဘသူကတော့ဘလို့ပြောနေတယ်ဘလို့ဝေဖန်နေတယ်ကိုယ်စသည်အားဖြင့်ကိုယ်စကားကိုသူ့စကားလို့ပြောတာလည်းမရှိဘူးလားကောင်းတာကြတော့သူ့စကားကိုကိုယ်စကားလို့ပြောတာရှိတယ်စရိယာချင်းပေါ့သူ့စကားကိုကိုယ်စကားလို့ပြောတာကိုယ်စကားကိုသူ့စကားလို့ပြောတာကိုယ်စကားဒီပို့တာဒီစကားဟိုပို့တာပါဇက်ထဲတွေ့ရဇလန်းဆင်ပြီးပလီစီ6ချက်လောက်တာရှင်းလူကြီးတွေပြောကြတာပဲပလီစီ6ချက်တဲ့တခါယူလို့မဘာပြောတာလဲပလီစီ6ချက်ပလီစီ6ချက်စကားလုံးရဲ့မူရင်းကတော့လေ့လာရအောင်မှာနော်ဒေါက်တာနွေနီတို့သိလားပါဇက်ထဲတွေ့ရဇလန်းဆင်ပြီးပလီစီ6ချက်လောက်တာ
เสียยี่หลีแต่เนี่ยอาเช้านะกูสิเนี่ยไหนกูรู้ยาสวยด้วยบีเดฟตาโก้สวยเกยระเดินเบียวระปุ๊บช้าระนั่นไม่เช็ดระติดขาช้าระเงี้ยจูเงี้ยน่าพอระทารีอารมณ์ฮะวันที่ดูสไลลีวันเรามาจูงเวมาเลยคุณอารมณ์กงได้ด่ากงได้เสียสกุลนี้ได้บ้ามา เสียสุดเจ้ามันเนี่ยสักการเจ้าเนี่ยสักการจูเรศสักการนี้ได้บ้ามาพูดเนาะคุณเบียวกันเลยฮารีเลยวันที่ดูสไลท์เข้ามาจูงเวมูลาจูงเวมาเลยที่เราสักการลูกสุนัขเสียงซาเล่ป้าบิดาเวเลี้ยงยาเร่ซาบิจีเร่ส่วนเล่วันที่ดูสไลท์เบบบ้าสักการจูราเราพูดเนาะแต่การดูสไลท์ที่ก็เด็ดๆมาส่วนใหญ่บ่กายดูสไลท์ลูกสุบิเม่ที่ชัวร์ที่ก็กายเนี่ยลูกมาบ่เนื่องเนี่ยลูกเล่เว การดูสายมีเอาตัวราชีเลยสวรรค์บรรดาบารัสเนี่ยตั้งแต่การดูสายกูเนี่ยตายแล้วทำไมกูกูได้ไม่ได้ตั้งเลยลูกใจโดนเนี่ยส่วนเลยบรรดาบารัสยาวดาวเว้กูกูได้เล่นเนี่ยกายกันยาวตั้งแต่เราหมดบ้านเนี่ยตั้งข้างเลยเดี๋ยวสรอการยาดูสายเด็กจะเหมือนว่าราเว้มุดาวาราเลี้ยงยาเร่บ้านเนี่ยยาราเว้ลีมุดาวาราสุดาบ้านเนี่ยลูกเด็กลูกเบ้ทำไมลูกยันยี่ลิบยันยันสันลิบยี่บีโร่ยันอะไรทำไมลิบยันไม่ใช่กูละ เขาลาลูกมีเรื่องซะกางลียันเลยเดี๋ยวส่วนเลยภาษากระบะมามันเยอะเนาะเขาเหยียดอะไรมาเขาพูดสุดละกางลียันไปเลยภาษากระตะคงเยอะเลยละตะคงมามันเยอะกางลีไปยันสุดละกูมุยันเนี่ยเว้ทำไมเม่มุดาวาระยากตัวอะไรนั่งเนี่ยได้เลยมาพูดเนาะกูมุยันเนี่ยยาอะไรลูกเชียนเลยวันที่ดูสไลด์ชัดว่าราบาเว้ที่เราสายเลยดีได้ไม่บอกเล่นเนี่ยยีราเว้ ถ้าเป็นแม่วันที่ดูสไลด์เจ้าเวเนเลี้ยงยาเรศสารีคงได้เรศสารีแต่ยังยาเรศสารีอายุเม่ได้เป็นแม่เนี่ยดาราเมเรศสารีเอราดียีเรศเวเนวันที่ดูสไลด์เทเจ้าเวเนเลี้ยงยาเรศสารียียีดูยอพัดดูยอวันที่เราดีมากสารีมาเลยยีทลายดาวูเบียวสุดูเนนาทางดูยีนาดูเนพัสดูยาชีเรอากุดูจินอดูดูบาเวสุรติชาเซนันเดเดสัพพะเวตาดูกามีเรเบียวดูเน น่าทางดูสิละท่าไรบ้างยืดดูเนี่ยพัดดูอากุดูดูดูเวสระดูบีระตีละมาขันยมูเลยบางสัตว์ตัวดูยืดอะไรมาเขาได้ยืดกูเลยมาขำมือสูกูเบ้อากุดูพิบามาเลยตัวก็กงได้เดชการีเนี่ยสารียืดเลยแต่แม่กูก็น้ำไม่ยอมกูแต่พอน้ำประมาณไม่ได้ยืดมาตัวกูกูเบี้ยมาตัวกูเสียงกูเบี้ยมาตัวกูเสียงกูเบ้อากุดูพิบามาเลยมามาเลยยืดดูเนี่ยแทบดูทั้งยาบีว่าอากุดูพิเดลูมาสูรูบ้า แต่ไม่เจนนั้นยังจะเรื่องสักการยงยังเจนนั้นสักการยงยังเจนนั้นสักกว่าพันนี่พันนี่ยังเลยกูเลยอากูดูมันเชื่อบุลาพี่ด่าบ่ได้แบบพี่เรื่องสักการเลี้ยงยาสารนั้นสารนั้นสักกว่าพับพับวิรากุหกเทนี่เรื่องส่วนโอ้ไม่เชื่อมาไม่เชื่อมาไม่ยอมมาบุลาบลังเบียบเบียบพันนี่สิใครเดินลีมาหรอเอริเทสีมีอันเนื้อวันตัวอากูดูได้หนาทุกทีเราไม่เชื่อบุลาพี่เด้แล้วจำเราอุ้งเราหูเชื่อเรื่องอ่ะ มุ่งเน้นเสียรอบใช้ดูสุรุ่งเชียงวัตถุเรียกการดูนี่พัฒนาวัตถุดูสไลด์เชิดเดสุบิโรตามภาพบลาบาวัตถุดูสไลด์เชิดเดสุบิโรยี่เดลุเลวัตถุดูสไลด์เชิดเดพัฒนาดูเลวัตถุดูสไลด์เชิดเดตามภาพบลาบาเชิดเดสุบิโรวัตถุสาวดีการดูสาวดีมิชิโอไคนาเสียรอบใช้ดีอะไรฮอร์งันยูยานนะวัตถุสาวดีมิชิโอจากการดูสาวดีมิชิโอจากวัตถุยี่เดลุเลการดูยี่เดลุเลสานิสิเสียริกาเสียรอบยี่วันโซยาราเวไวน์กัลโลยาราเว อะไรปัญญาวิมหาเดชพิโอบิยิตเดเดอนุปัญญาพันดีเจดีกูตามพระบาลาบาวสีดุสไรตะคุนี่เนี่ยมาเชื่อมเจนในเดียนดาวมาคุณอะไรกันปัญญาวิมหาเดชพิโอบิยิตเดเดเรื่องนั้นวสีดุสไรเนี่ยก็ตามพระบาลาบาอาจารย์ชาติคุติโรพิบาร์เลยยิ่งไม่อยากพามาอยากก้นซาดูบ่ก้นซาดูยิ่งเลี้ยไม่อยากอ่ะพัลเลี้ยไม่อยากจะยิ่งเอาด่าจารอ จะยิ่งเล่าด่าจารอจะยิ่งเล่าด่าก็ยิ่งยากดีเลยพัดดอไม่ยากอู้เนาะอะไรยิ่งไม่อยากพามียาบ้ามาเนี่ยตอนนั้นไม่ใช่วันใดยังวันนี้ยังเบียวชวนยังจีนูยังล้วนโซยังจีกุยยังอันนี้เป็นยาด่าเล็กข้างซ้ายยังเด็ดเด็ดเลยเรื่องวันนี้มาบ้ามาจู่อันนี้เด็ดไม่ใช่อู้เป็นยาเบียดบ่มาแต่ยาบ่กูบ่มาแต่งงานใส่ชูเสียบ้ามาไม่ยากอู้ส่วนเนาะตามพระบาลามาสุดเลยเถอะอู้เจ้าหนูมาเบียวรู้บ้างเนาะ ตามพระบาลาบาวสิสุรีมาได้หน้าที่รีดรอบบาบาลีเมเอริลูมีญาเบมโฮเดชพิโอบิยิตเตเตนุบิญญาพันนิจเดกุกุอาเมเชียงเจนังวิสูดาวมาอัตเตนเบียวเจนสุเรเอเมดันเซสุยงมงวยากาวเนตามพระบาลาบากุโรตุระกังสิเดชีเดดูดายทูกยูบิวเชียงเจนเดมาเรลูเรเดนีเดนีจุนุญาเดวสิดูสไลกาบามยามเชมเลสุยตามพระบาลาบาตามพระบาลาบาเรเลอัญญาอิชิราสุระอริเทกา
အတင်းပြောခြင်းဖြည်းဖြည်းပြောရင်နော်ဟုတ်တယ်အတင်းပြောခြင်းဆိုရတယ်မဲ့သူတစ်ဖက်သားကိုပြောခွင့်မပေးဘူးကိုကကြီးအတင်းပြောတာနော်နေပေါင်းငါပြောပြစေအောင်နေဆမ်းမအောင်ငါတိထားတာလေးပြောပြစေအောင်ကိုကကြီးပဲအတင်းပြောလို့ဘာလို့ခေါ်တာလဲအတင်းပြောတယ်လို့ခေါ်တာဖြည်းဖြည်းပြောရင်နော်တင်းပါတာပေါ့အဲ့တော့အတင်းပြောခြင်းဆိုတာကတော့လုံးဝကိုရှောင်ကျင်တဲ့နေအတင်းပြောတာဝါဒနာပါရိသေတွေကပြောတာပေါ့သူများပါဇက်ငါပြောတာမှမဟုတ်တာကိုပါဇက်နဲ့ကိုပြောတာဘာဖြစ်လဲဟုတ်လို့ဟုတ်တယ်ပြောတာမှန်လို့မှန်တယ်ပြောတာဘာဖြစ်လဲဘာဖြစ်လဲဘာဖြစ်လဲနဲ့နှုတ်သေးကောင်းရှာပါနဲ့ပြန်ပြီးတော့ရံမတွေ့တတ်ကြဘူးလားဟုတ်ပါတယ်ဘာမှမဖြစ်ပါဘူးအကုသို့ဖြစ်ယုံနဲ့ငရဲကြယုံတော့ပါပဲသူများအတင်းပြောတာဘာမှမဖြစ်ဘူးနော်အကုသို့ဖြစ်ယုံနဲ့ငရဲကြယုံတော့ပါပဲလွတ်လပ်စွာဆွဲကြရခွင့်ရှိတယ်လွတ်လပ်စွာအတင်းပြောခွင့်ရှိတယ်လို့ပြောလာခဲ့ရင်ဟုတ်ပါတယ်လွတ်လပ်စွာဆွဆွဲကြရခွင့်လွတ်လပ်စွာအတင်းပြောခွင့်ရှိပါတယ်ဒါပေမဲ့အဲ့ဒီလွတ်လပ်စွာဆွဆွဲကြရခွင့်လွတ်လပ်စွာအတင်းပြောခွင့်ရဲ့နောက်ွယ်မှာလွတ်လပ်စွာငရေကြခွင့်လွတ်လပ်စွာအဝိဇ္ဇရောက်ခွင့်လည်းရှိတယ်ဆိုတာကိုတော့ဘယ်တော့မှမမေ့လိုက်ပါနဲ့အတင်းပြောခြင်းဟာအပြည့်အစုံကစားစရာမဟုတ်တယ်လို့အပန်းဖြေဇင်ခံပစ္စည်းလည်းမဟုတ်ပါဘူးဒါပေမဲ့လူတွေကအတင်းပြောတာကိုပဲအရသာခံပြီးပြောကြတာနော်လူတယောက်နဲ့တယောက်နဲ့ဒါကြောင့်မလို့တယောက်ထဲနေတစိမ့်ထဲထားဆိုတာတယောက်ထဲမနေမနေအပေါင်းဖို့လေးရှိပြီးဆိုရင်တရားစကားပြောရင်ပြောတရားစကားပြောစရာမရှိဘူးဆိုရင်တော့ဟိုလူကြောင်လေးပဲလေဒီလူကြောင်လေးပြောလိုက်နဲ့ပြောမိသွားကြတာစကားမပြောမနေဒီတိုင်းငို့တို့ကြီးလည်းထိုင်နေလို့မရတော့ပြောကြဘူးလားပြောကြရတယ်မြတ်စွာဘုရားရှင်ကတော့တယောက်နဲ့တယောက်တွေ့ရင်တရားစကားပြောခြင်းပြောတရားစကားမှမပြောဆိုရင်လေငြင်းငြင်းလေးသာနေတဲ့အဲ့တော့တင်းပြောခြင်းဟာအပန်းမြေကစားစရာမဟုတ်တယ်လို့အပန်းမြေကစားစရာမဟုတ်တယ်လို့အပန်းဖြေဇင်ခံပစ္စည်းလည်းမဟုတ်ပါဘူးအတင်းပြောခြင်းဟာပြီးပြီးပြောက်ပြောက်ဖြစ်သွားမယ်အပေါ်ရန်မတော်တဆမှုမဟုတ်တဲ့အတွက်အတင်းပြောတတ်တဲ့သူဟာပျော်တိုင်းပျော်တိုင်းစိတ်ဓာတ်အဆင့်အောက်တန်းကျသွားတယ်လို့ကိုကျင့်သီလာလည်းပျက်စီးနေပါလေမဟုတ်မမှန်တဲ့စကားမှန်တယ်များအကျိုးမရှိတဲ့စကားမှန်တယ်များရှောင်ကျင်ပြီးဟုတ်မှန်တဲ့စကားအကျိုးရှိတဲ့စကားကိုအချိန်၄ချိန်ခန့်နဲ့လိုက်ဖက်စွာချင်းချင်းပြောဆိုမှသာကိုကျင့်သီလာပြည့်စုံသူတယောက်ဖြစ်လာနိုင်ပါ रे ကိုကျင့်ဆိုတာသဘောပေါက်ပြီနော်ဒါကြောင့်ခုနဆောင်းမလေးပြန်ဆိုလိုက်ပေါ့သီလသီတာသီလတည်တိုင်းလည်းလူတယောက်ရဲ့လူသားတဦးရဲ့အဓိကဗရဏအကြဆုံးထိတ်တန်းအကြဆုံးဂုံသိက္ခာပါဒါကြောင့်လည်းမြတ်စွာဘုရားရှင်ကသီလဟာကုသိုလ်တရားအလုံးရဲ့ဤတန်းအစာပဲမြတ်စွာဘုရားရဲ့စကားလေးလည်းအမြဲတမ်းကြပါဆန်းနေနော်ကိုကျင့်သီလဟာကုသိုလ်တရားအလုံးရဲ့ဤတန်းအစာပဲကိုကျင့်သီလကိုစောင့်ထိန်လိုက်ပြီဆိုတာနဲ့တပြိုင်တည်းကုသိုလ်တရားအလုံးရဲ့ဤတန်းသည်ဖွင့်လှစ်လိုက်တာပါပဲအစာကောင်းမှအနှောင်းသေးကြတယ်ကိုကျင့်သီလဆိုတဲ့အစလေးကောင်းမှတမာရိပညာဆိုတဲ့အနှောင်းသေးကြပါတယ်တမာရိပညာဆိုတဲ့အနှောင်းနဲ့နီးစပ်ခြင်းရင်ကိုကျင့်သီလဆိုတဲ့အစနဲ့ပြည့်စုံအောင်ကြိုးစားရမယ်ကိုကျင့်သီလဆိုတဲ့အစသာကောင်းမယ်ဆိုတော့တမာရိပညာအစရှိတဲ့အနှောင်းတွေအကုန်လုံးသေးကြသွားပြီအနှောင်းကိုပိုင်ဆိုင်ခြင်းနဲ့ဆိုရင်အစနဲ့မေးစရာမှာပေါ့အနှောင်းဆိုတော့ကမ္မလေးနာမည်ပြောတာမဟုတ်ဘူးနော်ဟုတ်လားစာလေးကတော့ဘာလို့ညာလူလေးရေးထားတာပေါ့တမာရိပညာဆိုတဲ့အနှောင်းနဲ့အဝေးကိုကျင့်သီလမဲညစ်နေရင်အစမကောင်းတဲ့အတွက်တမာရိပညာဆိုတဲ့အနှောင်းနဲ့အဝေးကြီးဝေးသွားပါပြီအနှောင်းနဲ့နှိဆက်ခြင်းရင်အစကောင်းကိုကျူးစားရပါမယ်အနှောင်းဆိုတဲ့ကမ္မလေးနဲ့နှိဆက်ခြင်းလည်းအစကောင်းမှုမလိုဘူးလားလူရပါပဲတမာရိပညာဆိုတဲ့မဲ့ညာဖုန်ညာနိဗ္ဗာန်ဆိုတဲ့အနှောင်းနေနဲ့နှိစက်ခြင်းရင်လေကိုကျင့်သီလဆိုတဲ့အစာကောင်းမှုလိုပါတယ်ဟိုကိုကျင့်သီလအစာကောင်းလို့တမာရိပညာမဲ့ညာဖုန်ညာနိဗ္ဗာန်ဆိုတဲ့အနှောင်းသေးကြသွားတဲ့တာရကလေးဦးဇင်းတို့ဆောင်းပါးထဲမှာလည်းထည့်ရေးထားတယ်မဟာသီဝမထေမြတ်သူခေတ္တကမဟာသီဝဆိုတဲ့မထေမြတ်ကြီးတစ်ပါးရှိခဲ့ဘူးလေဒီတဝါရင်းတော့ယဟန္တာဖြစ်အောင်အထုတ်မဲ့ဟဲ့ဆိုပြီးတော့တတိပဌာန်ဝိပဿနာတရားကိုကြိုကြိုစားစားပြင်းပြင်းထန်ထန်အားထုတ်တယ်။ဝါသာကျွတ်သွားတယ်။ယဟန္တာမှာဖြစ်လာပြီးဥရုဇဉ်ဖြစ်နေပဲ။တဝါကျွတ်သွားတယ်။ယဟန္တာဖြစ်နေဝိသုဒ္ဓိဘဝရဏပြုမလို့ငါကြီးမှားထားတာခုတော့ပုထုဇဉ်ဖြစ်နေပဲဘဝရဏပြုရမယ်ဆိုပြီးတော့ဆက်ကြီးတင်ငယ်ငိုကြွေးတော့တာပဲ။က
get it over my fiddle and not a wabo, this is Sabiro Artu. Now the Warinjarole, the Warinjaro Yana, Chisi Yamahes, a bit of Languega, Languea Mani dia Artu. Wada Jodwa Yan, Amache Buddhism, one day we go. Editor Ned, Nibang Donze, Warren Mount Donze, Kuno Navari, a Jane Donze, now why Jude Chinjaro, Yediga, Bluma, Dasi Lumia, Karang Nidigo, a Vientan, just same bit of Shaji Dingi, Mujiro Ravi. တော့ကလည်းတစ်ပြေးနဲ့ကြီးလာပြီလေတောစာထောက်ကလေးကတက်တော့90ကျော်လောက်ရှိနေပြီဆိုတော့နှစ်ပေါင်း30ဆိုတော့တက်တော့80ကျော်ရှိပြီပေါ့နောက်နှစ်ဝါဆိုတာတေးကြပါဦးမလားမတေးကြတော့ဘူးဦးဇင်းတို့နောက်နှစ်တရားဝယ်ကိုတေးကြပါဦးမလားမတေးကြတော့ပါဘူးအဲ့ဒါနောက်နှစ်ဆိုတော့မတေးကြတော့ဒီနှစ်တော့သွားပါပြီသွားပါပြီနဲ့ဆိုပြီးတော့မဟာဒီဝမထေမကြီးရှိကြီးနဲ့ငိုကြွေးအဲ့ဒီအချိန်မှာပဲနတ်သမီးတယောက်
Kuina Langu Rambo. Could you have toyed him up with the mums? You have to have him up with Ayabayan Munira. Big and good and Lily Jayo. Hey, did not like your Munira Badule. The widow man, not the Miva here. Hey, not the bigger, did not like your Babylon Muniara. Muy and the Arudia Melina Yamalu Murava. Muy and the Arudia Melina Yamalu. Never don't Melina Yalem and Evus of Viro. Munira Babia. Everybody Mahadiva Matimaji Shadarabo, not the Miga Tamangago, Long Yamiro, Pinala B Navy, the Hare Lepumuni Neto, the Nali Neto, Nayi Bian the one in a sickly new thing, Eddie a shed a sickly one of his son Murumia ugly. Among another Miliga, Mudangu Majayalu Wali, Mudangu Majayalu Langu Birano, Yahana Mathevati, Mahadiva Mathimajiga, Wajudango, Nad the Mia, and Nine Minasaro, Jarara, Mudango Majayado, Mudango Majayalu, Majayalu with Lavirongu, Tanya Himalang, Muni Luro, Bama Shamalavus Rali, the Bajanlu, Langu Yarabo, Eriyama Mahadiva Mathimajiga, and Muni Luro, Bama Shamalavus Biro, Yay, the one in a sickly, one eighty, Sadia Shambo, the Divan and Lidan Shoe, one in a sickly, Besha. Ayabayang, Mulea is ready. စိတ်ကလည်းပေါ်သွားပြီပေါ့ဟုတ်တယ်ငိုကျင်စိတ်တွေသိချင်လိုက်ထိမ့်မထန်တဲ့ငိုသားချလိုက်နော်အာယပယငိုပြီးစင်စိတ်ပေါ်မသွားဘူးလားအော်ငိုဘူးတဲ့ထင်တယ်နော်အဲ့တော့အာယပယငိုပြီးစိတ်တွေကလည်းပေါ်ဝမ်းနေတဲ့စိတ်တွေတည်းတည်းထိမ့်မပတ်တဲ့အနေနဲ့ရှူတော့ဝမ်းနေတဲ့စိတ်တွေတည်းတည်းပြင်းပြောက်သွားစိတ်ကလေးကြီးလာစိတ်ကလေးကြီးလာပြီဆိုတော့မှကောင်းငင်ကြီးမော့ကြီးတဲ့ညလာပြီကျော်ကျ
ပြီးတော့ပြည့်တာလာပြီးတော့တည့်ကပို့ပြီးတော့ထွန်းလင်းတောက်ပါပါတယ်အဲ့ဒါလာပြီဝန်ကြီးမော်ကြည့်ပြီးတော့လာပြီဝန်ကြီးနဲ့ငါရဲ့သီလနဲ့ဘယ်သူကပို့ပြီးတော့တန့်စင်တယ်လေဘယ်သူကပို့ပြီးတော့ထွန်းလင်းတောက်ပါတယ်လေအဲ့ဒါလေးနှလုံးသွင်းဆင်ခြင်လိုက်တယ်ဆင်ခြင်ပြီးတော့လာပြီဝန်ကြီးမော်ကြည့်နေရင်လည်းလာပြီဝန်ကြီးဘယ်လောက်ပဲထင်းထင်းသားနေတယ်ပြောပြောရုံကြီးလက္ခဏာမှိုင်းပ
San Hore Po machine by Yung Ligaro. She need a bit. Just of your Pialong Yumarunga, Vivo Yi Concha, Guya, Kanagu, Aduya, Lumeso Viroli. Dana Paramata Baramibo, the son Viro, Yumimwaga, Lugera. Erago the Jaminiga, the Wajalu. Kabati, they be Ura Gambogoria, Maya Nianso Viro, Lavama, Yumi, Yumi, Kanai Bukera. At a Lavama, Yumi Lekna, Mangada, and Yajibi Shidi, and Yajiluma, Magensa Mara, Be, Diwa, Tunin Dabba family. ငါရဲ့သီလကတော့အကျွမ်းမဲ့ဖြူစင်းတန်ရှင်းနေတယ်။ယဟန်ပြောတဲ့ချင်းကစပြီးတော့ဒီနေ့ဒီချိန်အထိမပြုတဲ့မပြုထိုက်တာတွေပြုတာမပြောတဲ့မပြောထိုက်တာတွေပြောတာတစ်ခုမှမရှိဘူး။ငါရဲ့ကိုကျင့်သီလဟာပြည်မျိုးမဲ့မတင်စင်လုံးကျော်တန်ရှင်းနေတယ်။စင်လုံးကျော်အပြစ်ကင်းတန်ရှင်းစင်ကြယ်နေတော့ငါရဲ့ကိုကျင့်သီလကပို့ပြီးတော့ထွန်းလင်းတောက်ပါတာပေါ့။လာပြီဝန်ကြီးမော်ကြီးလိုက်ကိုရဲ့ကိ
ဒီလိုဆိုရင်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 
เนี่ยแต่วันเมื่อเสกเลี้ยงพิเศษเลี้ยงมีไอ้เรื่องนี้จะเสียงยามาอยู่ตัวบ่หนังตัวบ่เช่นชายอยู่ที่นั่นที่อะไรก็เสียงชูบ้านเลยด้วยปฏิทินไม่ได้ยังเลี้ยงวันเนี่ยด้วยยานาเสียตัวบารีกูเจอที่ละจุดเมื่อพิเศษตั้งเช่นเนี่ยด้วยกูเอกูเจอที่ละพิเศษตั้งเช่นมึงกูอายุปีบุรุษเนี่ยแต่วันเมื่อเดือนปีนี้บัดดาลีที่เช็ดเอรีเนี่ยแต่วันเมื่อหมดปีนี้บัดดาลีดีกูตัดอีกประเด็นวิบัดดาลีเนี่ยเสียชูเลย ปีนี้เด็กอะไรจะพ่อมาพี่น้องสิ่งอะไรทุกท่านเช่นเจตมารีอะไรก็เลยทุกข์กันตมารีอะไรทุกข์กันเนาะเบี้ยยุ่งนั่งกูไปช่วยอะไรช่วยอะไรยี่อะไรก็ทิ้งกันเนี่ยเล่นกันเนี่ยพี่เอริมาเนี่ยยุ่งนั่งพี่ไปดีช่างใช่ไหมน่าสมบัติเช่นมันจะได้ในบ้านยามหอบอยู่ยานาพี่ชะตัววารีกูเจนตีล่าสุดเลยสักกองเนี่ยด้วยตมารีเป็นยานสุดเลยน้องตีจานตัวหน้าบ้าแต่ยังเป็นสุดเลย มาดีว่ามาเที่ยงยี่เลี้ยงมีอะไรยานาพิจารณาบาวุสซาเลดันบาเกสซาเลดันเลสุยกูเจนตีลาลาซาเลด้ากูเจนตีลาฮะกูดูอารมณ์ยี่นี่ทั้งสาบาเวรีถ้ากูเป็นอุบมาในเจ้ารู้กูเจนตีลาฮะมีจีเนตูเร่เช่นตอนจีทวับยามว่าสีเป็นเรื่องเด็ดเป็นบ้าเป็นมันเดียมีจีว่ามาเวปาวยาบีโร่เช่นตอนจีทวับยามว่าสีไม่อะไรจีบาเวอันอาตงบีโร่ลูกอะไรลูกมันเดียมีจีว่ามาเยดีบีโร่ ลูกอะไรจีบ้าตัวเราเก่าลูกมันเดียมีเนี่ยเด็กจีเจมีเนี่ยเด็กตัวเราเก่าลูกมันเดียมีฮาเลตีลาจีหัวมีจีบ่มาเยดีบีโร่ลูกใจอะไรจีบ้าเบตีลาจีหัวมีจีบ่มาเยดีบีโร่ลูกมาเลเวลลูกเดียมีกูดูลูกดีลูกเดียมีตัวเราเก่าลูกดีพี่เดียมีกูดูบาร์มีดีฮะส่วนตัดดีเทมีบาร์ดีใส่จูเรตเป็นเนี่ยบาร์มีนี่มีจีบ่มาใส่ยาจูยามีจีมีอ้อซาเก่าเนาะเต็มเป็นบาร์มีนี่ทั้งนู้นมาเก่าหูละ เต็มเป็นแบบนี้ชีวิตวิบวิโรกเอาหน้าบ่ทานะธรรมะวิบัตินาวิยาวิสัยธรรมะธรรมนาธรรมะที่ธนาสัชชีเรกูดูกามูรีตีทานะนิคามาปิญญาวิริยะขันติเมตตาสัชชีเรบารมีเรเบกูดูเวลลุลุเบบารมีเวชีชีกูจินตีลาสุเรมีจีบ่มาเยดีบีโรเวพิโลจายาวาเรพิจินจายาวาเรทานะตีลาบาวนาทานะตีลาธรรมะวิบัตินาลูกูดูลิมิชีเรเทธรรมะวิบัตินาเรขนาดท้าไรบ่าว ดานะกังหูดีเป็นเลยตีลาโกเชี่ยขามาตีลาดีกว่ามีจีบมาเยอะดีกว่าอยู่มาส่วนตัดดีทำยังได้ตีลามาลงมือส่วนตีลาเชี่ยมาขามือส่วนไอ้ดานะก็ส่วนยี่ตัดดีดีกว่ามาชีโร่ไอ้ยี่ตัวยี่นี่เป็นตัวอะไรไอ้ยี่ตัวยี่นี่สระกันยี่มุ่งยี่นี่มีมือชีรับบ่ไอ้ยี่ตัวเนื้อตัวอะไรไอ้ยี่ตัวยี่นี่เนี่ยมีมือเว้ ตีละมาบาร์ดตีนี่อะไรแบบจูบีมาบ่ยี่ด้วยเลยเป็นยี่ตัวอะไรไปดานาดาชีบีโร่ตีละไม่ใช่ดานาเก่าอยู่จังสี่เดือนอุตสาหีโร่ปีสองมาเย่ตีละไม่ใช่เด็ดด้วยนายว่าการีมีอะไรจะมาอีริชูเต้ไหมดานาจังปีละเดียสี่เดือนอุตสาหีโร่ปีว่าข้างล่างก็ไม่ยาระฮาเลยจูบีนี่ตัวอะไรไปจูบีอีดุยนี่ตัวอะไรไปเนี่ยมันยังมีมือชีอะไรดานาเนี่ยบัดเลยเนี่ยสามเดือนเชงกันตัวดานทุกมาโหระราชีเด ดานะกังหูจูบีโร่ลอกีกังหูลอกุระกังหูลูยาสูดาวยิ่งเอริดานะก็มีมีเยสูดาวกูปีวาสีในมารีแต่เว้ยเมื่อเอริดานะกังหูเช่นเอริลูยาสานะดานะมุพเชเดดานะกังหูเช่นฮะตีลาชีเรดูเชียเมตีลาเมชีวุสนาเอริดานะก็ตัวลูยาสานะกูมาปีวาสีในมาวูสรุระก็รอดานะกังหูจูบีโร่ลูยาสูดาวลอกีสูเวดานะลอกุระสูเวดาวดาวเนสูปีวาสีในมารี แต่เมื่อสู้ดาวเมื่อดานาเสียหาตีลาชีเรดูเชียเมตีลาเมชีเวเนดานาบิบิสู้ดาวเนาะดาวเนสู้มาพี่นายมูตีลาชีบีโร่ดาวเนสุนัตมาดามอริเนี่ยแต่เมื่อจุดานี้นี่ดาวเลยเอริดานาก็แต่เมื่อจุดานี้นอจิยาอ๋อชิวเบย์มาเวตาดอยรีตะควักกัดตีดีเดลองลูบาลีเดวันลูที่เอลูดานาเลี้ยงแต่เมื่อจุดานี้นอจิยาพยาสิลูสู้ดาวเอริบันเดวันตีดีเดลองยีตะควักลูเดกูดูกะแต่เมื่อจุดานี้นอจิโกยาอ๋อชิวเบย์วาลีเม ถ้าเป็นแม่ฐานะเช่นตีลาชียามีตีลาเมชีเนาะฐานะเช่นลุงเอ็นสันดาดาวนามูมาพิวานัยมาดูจูบไปจนลุบไปตัวมาเอ็ดดี้ไปเขวีตีลาวัดโตซีโตบันนิดีวิโตดัดดาที่เราบาลีมือเรียร์ลุยยาเดนเนาะเสาร์ดังการีมาจามจ้าฮอลลีชียามีเทมารี
တိလရှိတဲ့ပုဂ္ဂိုလ်ရဲ့လူရင်ဆန္ဒတောင်းတမှုမှန်သမျှဟာပြေဝပါတယ်တဲ့။ဘာကြောင့်လဲဆိုရင်တော့ဝိတုဒ္ဒတာစိတ်ဖြူစင်တန့်ရှင်းစင်ကြယ်နေလို့တိလဆိုတာကကိုယ်နဲ့နှုတ်ကိုစောင့်ထိန်တာဆိုပေမဲ့ကိုယ်နဲ့နှုတ်နဲ့လှုပ်တဲ့လှုပ်ထတာတွေလှုပ်တာလို့ဆိုပေမဲ့တကယ်တမ်းကြိုးတရားတော့စိတ်မှသွားကြိုးတရားဟုတ်လား။ကိုယ်ကတော့ကိုယ်နဲ့မလှုပ်တဲ့နာလှုပ်လိုက်တ
စိတ်ပူပန်ဆင်းရဲနေရတယ်စိတ်ညစ်နေရတယ်မလုပ်လိုက်မရင်ကောင်းမှာမပြောမရင်ကောင်းမှာနဲ့စိတ်တူနေရတယ်စိတ်ညစ်ရစိတ်တူရစိတ်ဆင်းရဲရစိတ်ပြည့်ရကိုယ့်ရဲ့ကာယကံအမှကိုယ့်ရဲ့ဝစီကံမှကိုတတိယတိုင်းတတိယတိုင်းစိတ်ညစ်ရပါတယ်စိတ်ညစ်ရပြီဆိုတော့တမာရီလည်းမရတော့ဘူးပေါ့ဒါကြောင့်သီလမလုံရင်တမာရီမရဘူးတမာရီမှမရစိတ်မှမတည်ငြိမ်မှတော့သိတဲ့သိထိုက်တဲ့အာယုံရဲ့သဘောသဘာဝတွေကိုမသိတော့ဘူးပေါ့ဒါကြောင့်သီလရှိမှတမာရီပညာရှိတယ်လို့ပြောတာသီလရှိမှလည်းတမာရီပညာရှိတယ်သီလရှိမှလည်းဒါနရဲ့အစွမ်းသက်တည်းအကျိုးပေးထက်မြက်တယ်သီလရှိမှလည်းဘာမဆုလုံရင်ဆန္ဒပြေဝနိုင်တယ်သီလလို့ဆိုမဲ့သီလတစ်ခုတည်းတော့မဟုတ်ဘူးပေါ့သီလတမာရီပညာမေတ္တာကရုဏာဝရိယတဒါပညာစသဖြင့်အကုန်လုံးပါပါတယ်နော်ဒါကြောင့်မဟာသီဝမထေရမြတ်ကြီးကိုကျင့်သီလကိုအရင်တည်ပြီးတော့ဝိပဿနာတတိပဌာန်လို့အားထုတ်လိုက်တာယဟနာရှင်မြတ်ကြီးဖြစ်သွားပါတယ်ဟိုရင်ဝါရွေးနေတုန်းကတော့ဟိုရင်ဝါကျွချင်းငိုတုန်းကတော့ရောသီလမရှိဘူးလားလို့ပြန်စဉ်းစားစရာရှိမှာနော်စောရကတည်းကဖြစ်ချင်းဖြစ်မှာဟိုတုန်းကလည်းသီလကရှိခဲ့ပြီးသားပါရှိတယ်လေအခုတော့လည်းသီလပြန်စဉ်းခြင်းဖြူစင်မှန်းသိတာပေါ့တိလိုက်ရှိခဏလေးနဲ့တရားထူးတဲ့မြတ်ရနိုင်တဲ့ဆိုရင်ဟိုတောထွဲ့ပထမဝါတွင်းကလေးကရပါတော့လားမေးစရာဖြစ်နေတယ်ပါရမီမပြည့်သေးလို့သာဝကပါရမီဉာဏ်သာဝကဗောဓိဉာဏ်ရိုးရိုးယဟန္တာဖြစ်ဖို့ရိုးရိုးသောတာပန်ဖြစ်ဖို့ကတော့ပါရမီမလိုပါဘူးလို့တချို့ကပြောကြတယ်ပါရမီမပါဘဲနဲ့မဉဏ်ဖူဉာဏ်နိဗ္ဗာန်လုံးဝစာရေးရတော့ခွန်ဆန်ကုပ္ပနေနဲ့လုံးဝတုံးထက်ထက်လုံးဝလုံးဝရာယူထုံးစံမရှိပါပါရမီမလိုဘူးလို့အလွယ်တကူမပြောကြပါနဲ့ဆရာတော်တန်ခါတော်တွေကပါရမီလွှဲချနေလို့သာပါရမီလွှဲချမနေဘူးပြောကြတာကိုကအတိတ်ပဲကလွှဲပြီးတော့ပါရမီမလိုပါဘူးပါရမီမလိုပါဘူးဆိုရင်တော့အဲ့ဒါကဓမ္မတရေကြီးဖြစ်ခြင်းဖြစ်နေမှာဖရာစကားကိုပြန်မှားတာတွေလည်းဖြစ်နေမှာကျေးဇူးတော်ရှင်လည်းဒီဆရာတော်ဆရာကြီးကတော့သာဝကဗောဓိဉာဏ်အတွက်အ ਨੇ ဆုံးကဘာတရားပါရမီဖြစ်ရတယ်လို့ဆိုပါတယ်အဲ့တော့မဟာသီဝမထေရမြတ်ကြီးသီလရှိဖြစ်တာပါပဲဉာဏ်ရှိဖြစ်တာပါပဲဉာဏ်ကလေးတစ်ချက်ပွင့်ပါရမီမလိုပါဘူးလို့တချို့ကအလွယ်တကူပြောတာမဟာသီဝမထေရမြတ်ကြီးငကိုတော့ကသူ့ဘုရားသေးသေးလေးလာခုလဲဆိုသူတွေဆိုသိမှာပေါ့ပိရကသုံးဘုံအာဂုံဆောင်ပိရကသုံးဘုံထုံးလို့ချီရေလိုနှောက်ထားတဲ့အရှင်မြတ်ကြီးပါသူ့ရဲ့နေပြီးလမ်းပြမှုကြောင့်ယဟန္တာကြီးဖြစ်သွားတာကူက6000တောင်ရှိတာပညာဉာဏ်မကြီးမဘူးလားကြီးမားပါတယ်သီလကလည်းကျွတ်မဲ့ကိုဖြူစင်းနေတာပဲသီလလည်းဒီလောက်ဖြူစင်းပညာဉာဏ်လည်းဒီလောက်ကြီးမားမှတော့ညံ့ညံ့တရားထူးရပါတော့လားလို့မေးစရာပေါ့ပါရမီမပြည့်သေးတော့မရပါဘူးဘလိုပဲဖြစ်ဖြစ်ပေါ့မဟာသီဝမထေရမြတ်ကြီးကိုကျင့်သီလကိုအရင်တည်ပြီးတော့သူသိရခြင်းနဲ့ယဟအရဟတမေအရဟတမေကိုရသွားသူသိရခြင်းနဲ့နိဗ္ဗာန်ချမ်းသာကိုရသွားပါတယ်ဒါကြောင့်ဆိုလိုက်ပါသီလရှိလင်စိတ်ဖြူစင်စွန့်အင်ပြေဝသည်မဟာသီဝမထေရမြတ်ကြီးကိုကျင့်သီလကြောင့်ယဟနာဖြစ်သွားရုံနဲ့ပြီးရောလားဆိုတော့သီလရဲ့တကူသီလရဲ့ယဏ္ဏကမပြီးသေးဘူးယဟနာရှင်မြတ်ကြီးလည်းဖြစ်သွားရောနှစ်ပေါင်း30လုံးလုံးဒုတင်နေလဲဆောက်တည်အထူးအဖြင့်ဣရိယာပုတ်4ပါးရှိတဲ့ထဲမှာလျောင်းဆက်တဲ့ဣရိယာပုတ်ကိုလုံးဝပင်သွားတဲ့ဣရိယာပုတ်ရဲ့ရက်တဲ့ဣရိယာပုတ်ရဲ့ထိုင်တဲ့ဣရိယာပုတ်ရဲ့ဣရိယာပုတ်3ပါးနဲ့ပဲနှစ်ပေါင်း30လုံးလုံးတရားအားထုတ်ခြေထောက်တော့လုံးဝရေမဆေးပဲနဲ့တရားထွက်တာဆိုတော့ခြေထောက်တွေကကွဲအဲ့မြင်မကောင်းရှုမကောင်းပေါ့အဲ့ဒီမှာယဟနာဖြစ်ပြီးတော့ကဲငါရဲ့လူဝင်ဆန္ဒပြေးသွားပြီငါရဲ့ယီမန်းကျဲအောင်မြင်ပြီယီမန်းကျဲမအောင်မချင်းယဟနာမဖြစ်မချင်းခြေထောက်မဆေးတော့လို့ဆုံးဖြတ်ထားတာကိုအဲ့လိုဆိုတော့ယဟနာဖြစ်ပြီးခြေထောက်ဆေးတော့မယ်ခြေဆေးအင်မြင်လေးဝတ်တဲ့ခြေထောက်ဆေးဖို့ပြင်လဲပြင်လဲအဲ့ဒီမှာတင်ဟိုတခြားတပည့်တွေလည်းကြွလာလာလဲပါတာပေါ့နောက်ဆုံးတရားမင်းကြီးလည်းရောက်လာတယ်လေတရားမင်းကြီးရတော့ဟဲ့တကားတော့တရားမင်းဘာလို့ခုလာတာလဲရှင်ပြတပိတော့အရှင်ပြရဲ့ခြေထောက်ရေးဆေးပေးခြင်းလို့ပါတင်းတို့နဲ့တည်ဆိုတာကလူနဲ့ကိုလုံးဝမခံနိုင်ကြဘူးမဟုတ်လားယူဇနာတရားဝေးမှာရှိတဲ့လူတယောက်ရဲ့အနံ့ကိုတောင်မှလယ်ဘေးမှာဆွဲထားတဲ့
ခွေးတွေကဟိုနန့်လို့ထင်မှတ်ကြတာဒါကြောင့်အတင်းပြမှာကိုယ်ဘာသာကိုပဲခြေောက်ဆေးပါမယ်အရှင်ဖျားလူနဲ့နန့်နေဆိုတာဘာမှမပြောပါတော့ပါဘူးအရှင်ဖျားရဲ့ကိုကျင့်သီလယနဟာခုဆိုရင်ဖျားတပည့်တော်တို့ရဲ့နတ်ကြီးချောက်ထက်ကိုကျော်လွန်ပြီးတော့မြတ်မာဘီနဲ့ဆက်အထက်ဘဝထိအောင်ပြန့်နှံ့နေပါပြီ လောကမှာကိုကျင့်သီလဆိုတဲ့ယနဟာအကောင်းဆုံးယနမှာအမွေးပြန့်ဆုံးယနမှာသီလယနဟာနှိုင်းရှင်းကြမရှိအောင်မွေးပြန့်တဲ့အနှိုင်းမဲ့ယနမှာအခုဘုရားသခင်တော်အရှင်ဖျားရဲ့ခြေတော်ဆေးကုသိုလ်ယူဖို့အရှင်ဖျားရဲ့ခြေတော်ကိုဆေးပြီးတော့ခြေတော်ဆေးကုသိုလ်ယူဖို့လူပြည်ဆင်းလာတာဟာလေအရှင်ဖျားရဲ့ကိုကျင့်သီလယနန်းကြောင့်ဆင်းလာရတာပါမထင်ပြပါမှာစကားခွန်းတုံမပြန့်ခင်ပါပဲပြောပြောဆိုဆိုနဲ့သ
ကိုယ်ကျင့်သီလယနာရဲ့အစွမ်းတတိကြောင့်လဲဆိုရင် ကိုကျင့်သီလယနာရဲ့အစွမ်းတတိကြောင့်ကိုကျင့်သီလရဲ့မှုရင်နာဟာအင်မတန်ပြဏ္ဏအားကောင်းတယ်လို့ပဲကိုကျင့်သီလပြည့်တဲ့သီလပြည့်အပုဏ္ဏဟာလည်းအင်မတန်ပြဏ္ဏမာတယ်ကိုကျင့်သီလရှိခြင်းသီလရှိခြင်းရဲ့ယနာဟာအကောင်းဆုံးယနာလို့ပြောလို့ရတယ်လို့သီလပြည့်ခြင်းရဲ့အပုဏ္ဏဟာလည်းအဆိုးဆုံးအနတ်မေသီလပြည့်အပုဏ္ဏဟာလည်းဘာကြောင့်အဆိုးဆုံးလို့ပြောရဆိုသူလည်းပဲ၄အောက်၄ညာ လေးစုံလေးစံရှင်းနာဝေယထက်အောင်ဝင်းခြင်းအပိပ္ပံအစီတမရှိပြန့်နှံ့လို့ပဲခုနကကိုကျင့်သီလရှင်နာအကောင်းဆုံးရဟန်းဖြစ်ရတဲ့ဆိုတာကလေလေအောင်လေညာလေစုံလေစံရှင်းနာဝေယထက်အောင်ဝင်းခြင်းအပိပ္ပံအစီတမရှိအကန့်တမရှိပြန့်နှံ့လို့ကိုကျင့်သီလတွေပြန့်နှံ့လာဆိုတော့ကိုကျင့်သီလပြတ်တဲ့အနှံ့ကလည်းအပုံနှံ့ကလည်းလေညာတိစံတတ်တာအထက်ဘဝတန်အောင်စံတတ်တာ မြတ်စွာဘုရားရှင်လက်ထက်တုန်းကအရှင်သူဒိဋ္ဌိနာဆိုတဲ့မထေရဘာရှိတယ်။တထေလူဘဝတုန်းကတထေသာတယောက်ပါပဲ။တူတီတော်သားယဟန်မြတ်စွာဘုရားရှင်ရဲ့တရားတော်နားပြီးတော့သရဟာတရားဖြစ်သာသနာဘောင်ဝင်ယဟန်ပြုခြင်းနဲ့မိဘကလုံးဝခွင့်မပြုဘူး။ခွင့်မပြုတော့ခုနှစ်ရက်တန်နဲ့စာငတ်ခံဆန္ဒပြရတယ်။စာငတ်ခံဆန္ဒပြတော့မှဒီတိုင်းသာထားယဟန်ပြုဖို့ခွင့်မပြုရင်တော့သေသွားလိမ့်မယ်။သေသွားရင်မြင်
ဒီလိုဖြစ်နေတဲ့အတွက်ဘုရားရှင်ကအပြီးအပြင်အားထုတ်တဲ့အရှင်မြတ်ပါပဲ။ဒါပေမဲ့မိဘတွေကသူ့ကိုသာသနာပေါ်မှာမနေစေခြင်းမူလူထွက်စေခြင်းနဲ့ဒါဆိုစီဝါဥစာရင်းစီစဉ်ဥစာရင်းလည်းဖြားရောင်းနဲ့လူဘဝတော့ကမရလည်းပဲရှိခဲ့တာဆိုတော့မရဟောင်းနဲ့လည်းပဲဖြားရောင်းနဲ့စီဝါဥစာရင်းလည်းလူထွက်အောင်ဖြားရောင်းလို့မရမရဟောင်းနဲ့လည်းလူထွက်အောင်ဖြားရောင်းလို့မရဘလို့မှဖြားရောင်းလို့မရတ
Tam Yuzi down like day. Muse Janian Subra Tam Yuzi down. Erasendu de Nagale. They have Bamana to come out and Atoya in Bio, Nani da da, Bio Subiro, Mahavon Toyemas, and Yhango, Tam Yuzi, Donji Nine, Bilai Bari. Tam Yuzi, Donji Nine, Baby, or Duya, Dila, Jesse Babibo, Edimane, Dila Jede Abona, Tore Maside, Yokozuna de Bomzuna Regan in Sabiro, the name Sola Yara. Nabi Chotabu, Jolon, Jamabi, and say Jolon, who Jamabi takes on your day, a tap, but what he on? Bianan Dora. Pila si, Muyena Hale, a tap, but what he on? Bianan Nandu, Pila Jet, Abona Hale, a tap, but what he on? Bianan Namari. The guest of Shendu de Yaha, the Radia Agone Duva, the Radia Nehan Julare Du, Goja de Lagule, Santine Du. ดูเดนิเลสเอาดีเดียบามนาลุดีเลอาทุเดดูไอ้เรื่องอะไรเขาบอกมาเป็นยังไงดีรอโคจินดีลาเบียสีเดลุดูมันเทมูเลยยังฮันดับวันนี้ดูเดนิลุเวเทมีราโกเชนดูเดนิเอชิบยาโกจีบิโรมาดายาสาวยาเชงาปัทมาบาราซิกาเด็กขาบุโกเป็นยังไงด่าแต่เมื่ออาทิตย์กันมีกาปัทมาซงเด็กขาบุโกมันเป็นยังไงจูโรเนบุโกเชลุอาบัตโดมันเทมาวุเด็กขาบุโกเนบาราซิกาเด็กขาบุโกยิสุนบิโรลุทัสยามลุบาวุ ดูแลมาทั้งบ่าวยังบ่เนี่ยเส้นนี้บาร์เรด้าวิเม่งาโรดีลาเบียงด้าวิงาโรมาลุดเดน่าลุมีด้าวิมาลุดเดน่าลุมีเลเจนมาลุดเดน่าลุมียันสุดเลยด้าที่ฮารีเย่ล้อมหมดในเส้นหูเนี่ยปูบันเสียยาเรด้วยเอริบูฮาร์ที่ฮารูดิยามีมายาไลโต้ที่เกิดสุดท้ายแม่ผู้ยาไทยเด็กปูกูบ้าท้าวิเม่กูเจนดีละ
别多了呗，出来家属不？对卡不？为你你那当，也还那玩意为你你那对卡不？没别人家的妹妹，第六多少岁了？六点不过掉你那第六哈？这个罗没六点那六百，没六点那六个六米的对，然后那第二年不完米了，也得也得的没活的还有，送送多给伢爸的。大家对了对的，六对卡，起码他也米六标了。现在都人过去的来解释多了，爸讲来说呢，爸爸没大讲，米买怕买呢，帮点米来路，米买怕买也是个，哪样来米路？大家对了解释经验，讲点儿的嘛，爸爸没大，没水煮，没水油，没水盐，没水偏呢，帮点人下来，讲点儿的爸爸呗。没搞呢，没水不？没搞呢，没水呢，帮米路行，过去的来解释没多少啦，解释多少呗？这句话过去路拉的路呢，过去的来解释啊，解释在家的，过去嘛，老表们学学呢，表表表表呢，表学也毛路，路路艰难路，过一家了嘛，帮起嘛，讲别的说别了，啊，别表不吃在家的，哎，了说了，过的天来包的，都不在来包的，过包都包，那要弄包说了，干嘛我们啦？没搞呢，大家过去的来呢，不得拉比说呢，不得过嘛。阿曼那拉，不对过嘛？马来利亚拉，不对过嘛？马萨马纳达，阿刚说嘛呗？比拉比阿布那哈达，哈迪亚苏比罗勒，恰那马比巴乌，萨拉纳达巴苏比罗勒，昆曼罗巴乌，千耶莫苏比罗勒，纳马勒巴乌，比拉比耶那，比拉比阿布那哈，比那多马巴呗？大家，过节比拉古，修身当心哦，上天家呀没？没事做，没事有的过来，上天家呀没？用爱来的时候，现在进步。要假设了，死亡了娃的，没了不然没信仰了娃的时候，没水煮，没水油，爸爸没这个，啥样阿伯带着呢？也得到我们后头的路呢，对哪里变么多了？变多了呗。苗大妈来说了，苗都比来的还慢不？爸爸没这么高呢，苗都比没水煮呢。哦，没马路，印尼水比路米亚说了，苦开动啊吧？苦开干了，没马路印尼。没买到一点，水杯里也没呀，没喝到，卫生杯里没呀，钱多危险。刚买也买也，伢还那时候，提拉的比较重要。没搞呢，没事呢，帮提拉比较多啊呗。过年提拉哈，刚从云南嘛，提拉的那时候没包，他妈的别伢哈嘞，刚从云南嘛呗，提拉西嘛，他妈的别伢西嘞，他妈的别伢西嘛嘞，提拉西嘛嘞，提拉哈白白来生，他妈的别伢哈伢白来包，白白来嘛，你这条没到路，西没生，白白来特别的呢，西路没伢包，伢白来呢包，包伢包的。伢白嘞，你这比如西梅村嘞，白白嘞呢吧，不伢巴的，白嘞要伢嘞要，你看龙嘞不嘛，生姐担心多巴的，对了，就买平生担心不着，他妈的别伢皮筋伢巴的，他妈的别伢西嘛，对了平生嘞，对了平生嘛嘞，他妈的别伢皮肉嘛的，大家没啥别想啊，过节对了就买平生年年，特地晚上的伢包伢吧，特地晚上的伢包伢嘛，他妈的别伢皮肉没，你来都不离不着家的，对了个皮肉皮筋嘞是啦。好些送完钱，到大班，到大班皮肤出来，他妈的别人皮筋都离不开的呀，半面也白的，他妈的别人半面比到大班皮多溜达，过年的了，就买皮身当新多大吧。大家过年的了，云南过，南面云南也有，全部查的水银，都离不开的呀，离完半面他妈的别人的皮筋，为了说的过年路没上天南路，所谓买水果没上天南路的嘞，过年路干嘞，没上天别大马路，水果上天南路一级白的。这个上天乃末的，不然的地没得阿那巴那萨西的，把他们他为不得那巴瓦那里个，把米阿加亚巴没。这样那没得米阿罗古建提拉说的，乃没云南的，每边人家昂，就是阿土乃亚巴西路苏蒙昂庄园的，不是罗耶乃没云南的阿古迪尼亚马贝，你讲丘巴罗没？这样那没得米阿罗来乌其他亚巴。ये चीजों से घाट खोने दिया नहीं कुछ बामे अब आमादी ना तंबादी था अब आमादी ना मम्मी मले यो मबो मसा पियंबिया चदं मगानो द डी डिया पियं तंबादी था दिला तंबादी बिन्याउस्व दोते खा तुम्हारुगु कुजी कुंगा चीजों आउं चूसा आठो नहीं जावाजी कुंडी अरे मेमेरो पियूठारे कोदो कामुरी आयुंडी बिरो सुडांग्या म्यावुजाया आओ आलोमेलाई सुवा इडमे बोन्या नेवानदा
Pisayo, Hodu, Piyadavidodu, Jene Yaku, Pulo Atoyado, Dana Gudu, Pila Gudu, Pawana Gudu, Viawisa Gudu, Tamadawana Gudu, Tamadidana Gudu, Asashido, Gudu Gamu, Asusudi, Sienye Ya, Levan Chanai, Atau Aban, Shibazi Dari, Igamu Do E, Apovagagu, Iba Winjin Nai, Shija Gungo, Pogo Dadawa Miane Dagua, Sajawala Nanda Nai, Shija Gungo, Luna Biama, Tadawa Alundu A, Amya Biwi Bago E, Amya Yayui, Tadawa Alu, Kusei Napsha, Jamma, Chanda Yui, Ruya Sanda, Biwa Javazi, Amya Wila. Yes, Amen. I made a pull a yaw. Yes, Amen. I see Jado. Nalu Tadawa Alundu Di. Be Yan Yoga. Kinsing Kwa Yui. Go Say Napcha. Jamma Chamma Javas.